ားလုံးပဲမင်္ဂလာပါခင်ဗျာကျွန်တော်နာမည်ကတော့ဝတ်သုံးမြမင်းဖြစ်ပါတယ်ကျွန်တော်ဒီနေ့ဖတ်ပြပေးသွားမယ့်ဝတ္ထုကတော့စာရေးဆရာမတော်ရာအေးလက်ရေးသားထားတဲ့လဲမှုပွင့်လေဝတ္ထုတို့များစာအုပ်မှမြားနယ်မောင်ဆိုတဲ့ဝတ္ထုကိုဖတ်ပြပေးသွားမှာဖြစ်ပါတယ်မြားနယ်မောင်ဒီနေ့ညကြမှမြားကိုထူးထူးခြားခြားသူတတိယမိနေသည်အဝေးစီမှတဲ့တဲ့ပြန့်လွင့်လာသောအငိမ့်ဆိုင်ရောက်ဖြစ်မိထင်သည်တကယ်တော့ဒီညမှမဟုတ်ယခုလိုအကြောင်းတိုက်ဆိုင်တိုင်းမြားကိုလွှမ်းရပါသည်အကြောင်းတိုက်ဆိုင်မှုတွေကလည်းရံဖန်ရံခါရှိနေတတ်ပြန်တော့မြားကိုအောင့်မေ့သည့်စိတ်ကလောင်စာနှင့်မပြတ်သောမိဘမှာတညင်းကြီးတောက်လောင်လွန်းလာသည်ညင်းသွဲ့သွဲ့မြူနေသောစောင်းမပိတပိလေးစိမ့်စိမ့်လေးနဲ့အတူမြားကောင်းမှစပယ်ပန်းရက်နဲ့မြားကိုခူးတမှုဟုတ်ချင်းနန်းရှိုက်လိုက်ရသလိုလိုစီဝါတကြချိုအေးစွာတီဆိုလိုက်ရသောတချင်းတန်တီပင်လျင်မြားနှုတ်ဖျားမှထွက်ကြလာသလိုလိုမရေရသောစိတ်အစဉ်သည်သူ့ကိုလှည့်စားလျက်ရှိသည်လွန်ခဲ့သည့်15နှစ်ကမြားနှင့်သူတရားဝင်နှုတ်ဆက်လမ်းခွဲခဲ့ကြသည်အင်းဒီလိုတော့လည်းမဟုတ်သေးတရားဝင်နှုတ်ဆက်သည်ဟုတုံ့နှုံရန်အတွက်သူသည်မြား၏တရားဝင်ချစ်သူလားဆိုတာဖြေဖို့ခက်သည်တေချာသည်ကမြားဟာသူ၏တဲဦးပန်းဖြစ်သည်မြားဟာသူ့နတ်သမီးမြား၏ပြုံးဟန်ပြောဟန်ဆိုဟန်ကဟန်ဆန်ရွယ်ကလေးများလက်နှင့်တတ်လိုက်သည်ကဆလို့မျက်လုံးလေးဝင့်ငါကြည့်လိုက်သည့်အစုံမြားနှင့်ပတ်သက်သမျှသူ့အတွက်ကြပြဆန်ခဲ့သည်မြားကိုလှသည်ဟုသူမဆိုလိုသို့ပေမဲ့မြားမှာညှို့တက်ရှိသည်ထိုညှို့တက်သည်ပုရိသအများအပြားကိုဝစ်ဆင်းလာနိုင်အောင်စွမ်းအားရှိသည်သူကတော့မြားထံကဘယ်အရာကိုဆွဲလန်းမိခဲ့ပါသလဲတကောက်ကွေးကြော်ခန့်ရှည်တရားပြီးစပယ်နှစ်ခတ်အမြဲလိုလိုပန်ဆင်ထားတတ်သည့်မြား၏ကေတာနှုတ်ထွေးနှက်ကိုလားအသားညိုစိမ့်စိမ့်ပေမဲ့ကိုဟန်ကြော်ရှင်းပြီးတွဲ့တွဲ့နှဲ့နှဲ့လေးမှတ်မိတယ်လို့မိတယ်လို့လေးရက်တက်သည့်မြား၏ကောက်ချောင်းများကိုလားတနခါရည်ကျဲလိန်လာပြီးနှကန်းဆိုးစီခက်ဖြော့ဖြော့ဆိုးကပြုံးယောင်ယောင်ရှိနေတတ်သည့်မြား၏မျက်နှာထားကိုလားဘယ်အတွက်ကြောင့်ရင်မဆိုသာမြားကိုချစ်ခဲ့သည့်အတွက်ဆွဲလန်းခဲ့တာလားဆွဲလန်းရမှချစ်ခဲ့တာလားတေချာမဝေခွဲနိုင်တော့လဲမြားသည်တစ်ချိန်ကသူ့ကဘာဖြစ်ခဲ့သည်မှာငင်းမရ1996ခုနှစ်ဒီဇင်ဘာလ၏စောင်းတညတွင်သူများကိုစတင်ဆွဲလန်းခဲ့သည်အယိုးထဲဆိတ်အောင်အေးသောမန္တလေးဆောင်၏အေးတက်သည်ပွဲကင်းထဲတွင်မြား၏အကအလှအောင်၌နှင်းမျောစည်းဝင်နေသောသူကိုတုံခိုက်နေအောင်မစွမ်းဆောင်နိုင်သို့ပေမဲ့ဆိုင်းတံပုံစံများနှင့်အတူသူနှလုံးသားတထိတ်ထိတ်ခုန်နေသည်ဘလောင်စုပြောင်းဆန်နေသည်မျက်ခွန်တစ်ဝက်ပိတ်ထားသောမျက်ဝန်းအောက်မှခက်မေးမေးလေးထားကကြည့်လိုက်သောစင်ပေါ်မှအကြည့်စူးစူးတစ်ချက်နဲ့ဇက်စင်အောင်မှသူ၏အကြည့်တို့တိုးတိုက်လိုက်မိချိန်ကအုတ်ကပြန်တစ်စင်းသူ့နှလုံးသားထဲသို့ရုတ်တရက်ဝင်ဆောက်လိုက်သည့်ပမာတုန်ခါကျဉ်တက်သွားသည်ထိုအခိုက်မြား၏တခြင်းကလည်းသူ့ကိုတယူးတည်ဖြစ်စေပြန်သည်မြားနဲ့မောင်နဲ့ခုမှတွေ့ကလူပါမောခင်နှုံးကပြောကြတော့ရည်စရာပါမြားနဲ့မောင်နဲ့ခုမှတွေ့တာလူပါမောခင်နှုံးကပြောပြတော့ရည်စရာပါထမိန်လေးတူတူဝက်ကမြငယ်စင်မှာလူတဲမဝင်ငင်သေးတော့အလှပြင်စင်ရှာမဲရင်ကုံကုံပြောမယ်တောတက်တက်မှုဘရက်ထွားတရားရွှွန့်တွေကက်စီကက်စီပဒီးလောက်ကဆွဲရပါတယ်အုံမှုပဲ့ကိုရှာရှာဒူလာပြားကြီး15ပြားလောက်ဆွဲရတာကိုကိုများကမြောက်စားပေမဲ့ဟိုတုန်းကလို့မပြောပါမောင်မောင်တို့ကမြောက်စားပေမဲ့အရင်တုန်းကလောက်မပြောပါမြရမုံအငိမ့်ဆိုသည့်နှစ်ဖူးစည်းအောက်တွင်မြသည်ရမင်းရုပ်လေးတည်ုပ်နေပြော့ပြော့ပြောင်းပြောင်းလေးကနေသည်သူပြုံးမိသည်မြတ်ကိုသူချစ်မိနေပြီဟုသူ့ကိုယ်သူဝန်ခံမိသဖြင့်ပြုံးခြင်းဖြစ်သည်ဒီတုန်းကသူကတသက်နှစ်ကဒုတိယနှစ်မြတ်ကသူထံ၅နှစ်ကြီးသူမို့ကျောင်းပြီးနေပြီတက္ကသိုလ်ကျောင်းသူဦးဆောင်ပြီးကသည့်အငိမ့်မို့မြတ်၏အငိမ့်ကသဘင်အနုပညာနှင့်ပတ်သက်လျင်ထိတ်ထိတ်ကျဲကြော်ကြားသောမန္တလေးတွင်တာ၍ထင်ရှားသည်မြတ်နှင့်သူအတူရှိခဲ့သည့်အချိန်တစ်လျှောက်လုံးတွင်မြတ်သည်သူနှစ်နီးတယ်လို့လို့ဝေးတယ်လို့လို့သူကလည်းမြားကိုနားလေတယ်လို့လို့နားမလဲတယ်လို့လို့မြားကလည်းသူ့ကိုအထာပေးတယ်လို့လို့မပေးတယ်လို့လို့မရေမရမသေးမကွဲမှုံရီရီဝိုးတော်နဲ့သူတို့ဇလံကပုံဖမ်းရခတ်လာသည်အလွန်ဝေးလံခေါင်ပါလာသောအညာရွာလေးတရွာမှတက္ကသိုလ်တက်နိုင်သည့်အထိထွန်းပေါက်ခဲ့သောမြားသည်သူ့ရွာ၏အိမ်မက်သူ့မိသားစု၏ယတနာတောပန်းလေးပေမဲ့ယနေ့ကျူတော့ချူကျင်သူများခဲ့သည်ဒီတော့ဒုတိယနှစ်တွင်မြားမြစ်တာမြရမိသူရှိလာသည်ထို့သူကြောင့်ပင်မြားဘဝပြတ်ခဲ့ရသည်တဲ့
Now do, tadi dah dia awi abio meyak lulu. Now depan, tak kula muda dia awi nilai, tadi ibu nyata lulu. Mati jado tadi sekarang niama, tak tu ni negi miarin. Lepi sayai, abian bi biasa bapa ma pikiradi. Jom biro, miamia awi sudah bawa gu, kalaga cawi now, miamia muna mene anjing sembo yaudi. Miamia awi bawa, mitu si ke di pisi, tu cithiga miamia munguli. Miamia di sekarang terlundi. มันยังไม่ทำให้ทุกคนเนี่ยจะเข้ามีอาเปียกอันไหนไปได้ทีทุกอาเปียกเนี่ยนั่งหลังทุ่มมีเจนได้เปียงที่ที่เนี่ยไม่เสียงอาจีใจตัวอาจีเจ้าแต่เปียงบุรีกูตาตู่มั่วทุ่งเลยอาทีทุกทุกมีวัวมีกูไม่เสียงอากระลุยตู่มีวัวมีนัทานเนี่ยนักแข่งต่างส่วนเลยตัวยูมีเปียงโนฮันดีมีกูไปแห่งพี่เลยมีตู่จ้าบุตรเอากระลาไม่อีจีเปียงมีดีเลยทุกทุกพี่เลยมีเทียนดีมีกูชิดเอ ได้ชิดาเว้ยานี่ตุยไรตัวก็สีแมงยุดลูจะดูจุดเบียดดีมีการกู้กูเว้ชิดเอ้ดีลูจ้าเลยลูน้าข้ากังข้าเม่ทับไปเม่ท่าหาอันมันดีฮะเว้ยมีการอันมันดีฮะกูติดสารูทับไปสูเร่ทับไปเม่ลูรีตัวโตมีการเราญาณิจ้าเลยเก๋มามังกูมีเม่มามังกูกูกูเธอตุมีการกูชิดาตีจ้าละตีจะคนได้เนี่ยตัวบ้ามาเสพยาหมีเม่มาตีรอมีการตีจะกัดจะทับไป แต่ว่ามันเดียวอาจจะไม่เก่งอย่างเราเลยทำไปแม่ที่อาจจะรู้ว่าอะไรน้ออาจจะเล่าอภิยุบยุบีเพราะว่ากูเชื่อแต่เนี่ยรับไปมีอะไรล่ะฮะแต่ถ้าพัฒนาเส้นลงเนี่ยตัวมีอะไรก็จะทำมาหูส่วนแรงอย่างตัดตาหูมีอะไรสุดสุดดีใส่กูยังเส้นลงดูข้างซ้ายจะลงดูเอ็มแม่ไม่อะไรไม่เปลี่ยนลงดูเลยมีอะไรกูบูบันจ้าตัวมีอะไรสูรรอตัวจะน่าเอ็งอ่ะมาตั้งเดี๋ยวมาตัวเป็นแม่มีอะไร ตู้สบายทั้งงูน้องกันเนี่ยเปียวเปียวชวนชวนไล่ป่าวีตู้เนี่ยจู่จะมีโลเชื่อเสียงอะไรกูชวนมิวนี่ได้ดีตู้รู้น่ะอู่จงไปเรียนสบายอย่างไปแล้วเช้าจ้าดีย่าสีร้านเนี่ยสาวมวยจ้าดีแล้วตู้เสียบอกว่าเลี้ยงเพื่อนเนาะแล้วพี่ใจจะใส่มีจะใส่เปียวแทนจ้าดีถ้ากูบอกว่าอย่าด่าหูตู้ก็เทียนดีมีอันนี้ตู้เนี่ยไอ้น้าทุ่งจ้าบีเลี้ยงเลยตู้ก็ตะเชียนสูไลมีอันก็กาไลตู้ก็อายุเนี่ยสักกงพื้นบี อ่ะจุ้ยเป็นอะไรเนี่ยเมียเรื่องอ่ะซาดูเป็นสักยี่หนึ่งเนี่ยมีอ่ะก็พี่บุตรขวบพี่เป็นเลยมีทุกเช้าเนี่ยไล่ยังอ่ะตีว่าจุดตีว่าจะมาตั้งเส้นตัวอักขันเรื่องดูเล่เล่กันเลยพี่จะตั้งเส้นเลยมีมีอ่ะใจเดาสบายแบบยังไงมีอ่ะก็เลวไว้ได้เต็มทั้งรูปอ่ะมีอ่ะต้องจีโม่เลิกอะไรที่พิวพิวสิ่งเนี่ยมีตัวเอ็มดามยานุลาดีมีอ่ะก็มาหูยากีตาเจ้ากูเลยพ่อพ่อแนนรูปอ่ะ ตัวก็ตัวเสกูโก้ทุ่มยาเหล่าเปียวๆเลยอยู่เนี่ยมีอะไรถ้าก็บอกว่ามามาหูเบกเว่มามองก็ตีอยู่ระเบิดหูตัวก็สาดเต็มทุ่นนั่นตัวที่ตัวก็ตัวก็ทุ่นนั่นที่หูมีนั่นเลยมีอะไรตัวก็ตะเก็บบัวเลยตัวต้องปูนี่เชียงหูแข่งอยู่ตรงนี้ตัวไล่มามีรอบะอยากจะรู้ยาไม่มารีแทบปูวิเศษกูยังได้จ่ายแค่สารเลยได้จ่ายมาหูด่าสูงก็ตัวเนี่ยมีอภิวเรนมีอะไรลักกาพยาวิเศษเปียวดีแล้วด้วยสัญญาเปียโนเลย ตัวเปลี่ยนนิยมชิวพาลูเลสุโรใส่กุยเงี้ยเจ้าไม่มาเล่าและด้วยสมัวยาวจารุเอเตยุตะการุยูซาท่าจาระกูที่ลูกพี่ด่าฮะมีเทน่าเปียวอเมซุยกะลีตาภาวะอย่ามีเกณฑ์ที่ดีเจ้าหนุ่ยเตยมวยเสกเลียถ้าอยากจะถ้าไม่มาซาดิเป็นข้าจ้าปองแคบีปองแซนตัวไล่เดะปองเงี้ยอาชุดเดียวตัวเนี่ยนี่แกพี่เดะพี่รู้กูรู้เจ้าแต่ชูเลยยูชีพี่เจ้าพี่แม่ จ้าพี่จ้าสุราอุตุรูปิวทองเลยยาเลยแต่ข้าจะเลี้ยงตัวเงี้ยเสียงอ่ะพี่เกณฑ์อุตุชีเกบูเร่หนุ่ยมูเรโกปฏิเสธกับพี่เมียนแทนนั่งดามีเดียค่ะเนี่ยเต็งยูยามูเอ็งยิ่งมูเรโกรู้จริงลาเบียงโยอะไรมาตัวก้าวไปอุตส่าห์ยามเอสุเร่ป้าวิ่งจังก้าใหญ่ตัวไล่เดะมาหน้าเดียเน่ปนีปะขาพี่จ้ารอลาเบตัวอุยอรินเนตัวไปแล้วมีเนตัวลาเบลีเต็งเซ็งนูเรียกจามิโอซุยอาสุนนะเพื่อกูรู้ยาระเน่ เป็นแม่น้องชิจาระเลยมีอากูตุงเอจีเนี่ยมีดีมีอาดีลูดาตัวอุยกงยีเนี่ยนี่ลุลละสวาดุยขอบายเงินสีดีตัวโตแต่เป็นตุคุมาอันนี้เป็นอะไรอัตตาไม่เนี่ยตัวอุยสักลูกมีอาดีกับยามาสันไลด้าหูตัวอัตเทียนยาวนี่เซมีอาเปียวไรตัวกังโชตัวตาเลยมีอากูไล่มาไม่รู้มีอามองมองกูน้ำเลยบ่าวลูมีดุยก็ดุยเนี่ยมีดละทีลูกจ้าเปียโนเลยตัวเชิดตัวมีดี มีอาหารลูกเก๋แค่ตัวเราโง่เว้นแค่ยาเลยมีตัวอัดวิริโก้ชัดเจนแฟนส่งมีดีลูเรียลีมีโอกูน้ำมันเลยวูรุกูกูบดูกามาน้ำมันเลยบ่าวรูปย่อยมีอาตีเย่เจน่าเมติละ
တကယ်ကသူများကိုကိုကနားလဲဖို့ဆိုတာရောကိုကလည်းသူများတွေကနားလဲဖို့ဆိုတာရောကကြော်ပြီးစဉ်းစားလိုက်တာပဲဒီမှာရင်သူတို့ရဲ့အတ္တကပေါ်လွင်လာတယ်ဘာလို့ကိုကိုကိုအရင်နားလဲဖို့မကြိုးစားတာလဲငါကဘာလဲငါကဘာလို့ကျင်တာလဲဘာဖြစ်ကျင်တာလဲဘလို့လူလဲဆိုတာအရင်နားလဲအောင်ဂါဂနနာအာမနာတန်းစမ်းစစ်မိတဲ့သူဘယ်နှစ်ယောက်များရှိလို့လဲထိုနေ့ကစပြီးမြတ်နဲ့ဘာသဘောတရားကြီးရာမှမဆွေးနေတော့ဟုသူဆုံးဖြတ်လိုက်သည်သူသည်မြတ်ပြောသလိုယူကောင်းယူအကောင်းအသက်ရွယ်အတွေ့အကြုံနှုငယ်နေသေးကောင်းနှုငယ်နေလိမ့်မည်တို့ပေမဲ့သူ့အိမ်မက်ကရိုးရှင်းပါသည်ကြပြာတွေရွရင်တချင်းနေဆိုရင်သာသူတို့ဤစည်းစာကိုလှပစေလိုပါသည်သူမဟုတ်ကမြတ်ဤဘဝနှင့်ရှင်ကပောက်ဖွာလာသောအတွေ့အမြင်များကြောင့်သူ့အာယုံနောက်ကျရှုပ်ထွေးသွားလိမ့်မည်ဒါတော့မြတ်ကပြောသေးသည်ထမင်းဝါထားနဲ့မှစိတ်ကူးရင်လို့ကောင်းတာပေါ့ဆရာကြီးရဲ့တဲ့ကဲဘလောက်များအနုပညာမဆန်လိုက်လေတလဲညနေတိုင်းလက်ဖေးဆိုင်မှာထိုင်ပြီးအာပေါင်းအရင်တန်တန်နဲ့မောင်မောင်ညင်းခုန်နဲ့အတွေးခေါ်ပညာရက်တွေကဘာကျော်တသနာပညာရှင်တွေရဲ့အဆူမိတ်နေဆိုတာကလည်းစာအုပ်ဖတ်ပြီးမှမောင်မောင်သိလာရတာတွေပါဘဝရဲ့အတိတ်ပဲစစ်စစ်ကတကယ်ဘဝထဲမှာပဲရှိပါတယ်မောင်မောင်ရဲ့ဒါကိုမြင်အောင်မချိနိုင်သေး၍မောင်မောင်ဟာဘောင်တွေထဲကဘယ်တော့မှရုံးထွက်နိုင်မှာမဟုတ်ဘူးဒီတော့လေသူငော့မိသည်မြတ်ကတော့ကြည်တက်ပြီပေါ့လေစိုးစားမအောင်မိရအောက်ကိုဝင်လူပြက်တီနဲ့တွဲပြီးအတုံးတော်မခံချင်လဲကပြဆူပြရတွေဟာဘဝအငိမ့်မန်နေဂျာကထိတ်ပုတ်ကောင်းပုတ်လောက်တာကိုလဲမကြည်တာပဲရေပြပြုံးပြရတာတွေဟာဘဝလို့ဒါတွေအလုံးကျွန်တော်သိပါတယ်မြတ်ပြောတဲ့မြတ်ရဲ့ဘဝတဒနာကမြတ်ဘဝနဲ့ရှင်ပြီးကွက်ကွက်လေးပဲသိလာရတာတွေလေကျွန်တော်တို့ဆွေးနွေးညင်းခုန်နေဆိုတာဒီထက်မကပိုကျေပြတ်နေသူစကားဆုံးတော့မြတ်ကပခုံးတွန်သည်သူ၏မူပိုင်အပြုံးဖြစ်သောနှကန်းတောင်စုံလေးတွေကွေးယုံမြရဲရဲပြုံသည်မျက်လုံးလေးမေးစင်းကြည့်သည်ထို့နောက်တိမ်မွေ့စွာတပြင်းချလျက်အဝေးသို့ဆွေးရည်လေးငေးပြန်သည်နောက်လာကြရင်မြလက်ထက်တော်မယ်ထိုခဏတစ်စက္ကန့်ဤသုံးပုံတစ်ပုံမြသာကြာညောင်းသောအချိန်တို့လေးဖြစ်ပါသည်သို့သောသူဘလို့အသေးကွေးပြရမည်မသိလောက်အောင်ပဲကဘာပြတ်သွားခဲ့သည်မြဟာတကယ်တော့မြပါပဲလေသူကသာပိုးဖလံမျိုးပြီးပြီးမိကိုတိုးခဲ့တာပါအဆက်ပြတ်ကျင်တော့လေလွယ်လိုက်တာရှင့်ကိုကျမအလိုမရှိတော့ဘူးဟုပြစ်ပြစ်ခါခါမပြောယုံတမီစိတ်ငါသွား၏မသက်ဆိုင်တော့ပါကြောင့်တဦးနဲ့တဦးတရားဝင်မကျင်ညာတော့တော်ညာသူကလည်းသူ့မာနနဲ့သူမို့နေစိတ်ငယ်ပါသည်မြကတော့သူပြောခဲ့သည့်စကားအတိုင်းမုတ်ဆိုးကိုတရားသူကြီးတယောက်နဲ့ယုံတက်လက်မှတ်ထိုးကနှစ်ဖြာရွှေလက်ဂဟေဆက်သွားခဲ့သည်ထိုအကြောင်းကိုသိရပြန်တော့လေအော်တော်တော်ဘဝဆန်သူကြီးပေကိုဟုတေယောတော်တော်တွေးကသူနာကျင်နေမိသည်အိမ်အောင်ကြပြီးသည့်နောက်မြအငိမ့်ဆက်မကတော့ပါမြကိုစိတ်နာသည့်အချိန်ဖြင့်သူကလည်းအငိမ့်ပွဲဆက်ပွဲမြဘက်သို့ခြေဦးမလှည့်ပြတော့ပါယခင်လက်ဖိဆိုင်ထိုင်ရာကမြလက်ထပ်ပြီးသည့်နောက်တွင်တော့ဘောရီကုံဝင်းကျင်တဝိုက်ရှိဖျောင်းနိုင်မိန်ဖြော့ဖြော့ထွန်လာသောဘီအီးဆိုင်များဘက်သို့အရောက်များခဲ့သည်ငွေစကြေးစရွှင်လျင်တော့အမီးကောင်းကောင်းရနိုင်သောစားတောက်ဆိုင်များဘက်သို့ပေါ်ထိုနေရာများသည်သူတို့အပေါင်းအသင်းတစုလေးလာခဲ့သောကောက်ချက်ချမိသောအတွေးအခေါ်ပညာများဖက်လျာဘူမိနတ်တန်ဖြစ်လာခဲ့သည်ဒီကြားထဲအကြောင်းတိုက်ဆိုင်လျင်တိုက်ဆိုင်သလိုမြကိုလွမ်းလာကြည့်ဟူ၍သူမျက်ရည်ကျပစ်ခဲ့သည်သူဟာသူမျက်ရည်ကျုံမကသူနှင့်ဆက်နွယ်လာသောနှကန်းနီမာလီများကိုလည်းမြကိုသူဘလောက်ချစ်ကြောင်းလွမ်းရာကြောင်းစာဖွဲ့ပြတတ်သေးသည်ဒီလိုနှင့်သူကမြဟုယူဆသောမြပေါင်းများစွာနှင့်နှစ်ပါးသောဇက်ကခဲ့သည်ထို့နောက်ထိုသူတို့ကိုမြတ်မဟုတ်ဟုဆိုကာအိမ်မက်ထဲတွင်ထားရခဲ့သောမြတ်ကိုဆက်လက်အရှာထွက်ခဲ့သည်ဆယ်စုနှစ်တခုကြော်တိုင်သည့်အချိန်မြတ်ဘယ်ရောက်နေသည်မြတ်ဘဝဘလို့နေသည်သူမသိတော့လဲမြတ်ကိုတန်းတပြီးလွမ်းရတာကိုသူနှစ်ချိုက်လာသည်မြတ်အကြောင်းပြောပြီးအချစ်ရှုံးသမားဘဝခံယူရသည်ကိုသူသဘောတွေ့လာသည်သို့သောဆယ်နှစ်ကြာပြီးမှမထင်မှတ်သောစောင်းတွဲနနက်ခင်းတစ်ခုတွင်သူဘဝထဲသို့မြတ်ပြန်ဝင်လာသည်သူကြီးတော်ကြီးကဖုံးလာနေတယ်ဟုဆို၍အိမ်အောက်ထပ်သို့ဆင်းကသူဖုံးကင်မိသည်ထိုနေ့သည်ကြပြာဖွဲ့ကောင်းလောက်အောင်လှပမနေပါနေလဲမသာပန်းလဲမမွေလေးလဲမအေးပါပဲနှင့်သူ့အတွက်တော့အမတ်တရဖြစ်ခဲ့သည်မောင်မောင်လာရင်မြအဲ့လီကျမမျက်မြဝေပါမြဟုနောက်ဆက်တွဲစကားကိုကြားလိုက်ရမှအတန်ကိုသူကြက်မိတော်သည်တကယ်ဆိုမောင်မောင်ဟုခေါ်ကလေးကသူတည်တင်ခဲ့ပါသည်မြတ်တယောက်ကလွဲ၍သူ့ကိုမိသူကားမြထိုနှံစားမသုံးစဘူးမနေမဲထွက်မခေါ်ဘဲရောက်လာသူကိုသူ့ဘလို့စီးကြိုရမည်မှမသိပါဆယ်နှစ်ကျော်တပြီးငိုခဲ့ရသည့်မိန်းကလေးတယောက်ကသူ့ထံကိုဖုံးခေါ်နှုတ်ခွန်းဆက်သည်ကို
तू नैने रो यंखों ते दिहु ठे माधी तो बे मैं अत शुदानो नई ठुई निया मिठे भाई मती दो खजा चपे तू सही शो ठुई नी मिदी म्यागो तू गा एम ठे मादा नीजे चेले दी टकुरो तू प्यो माफे मी हो गए चनो मम्मी बारे निकाउ ने महोला है निकाउ ला सुरो ए ठा बाली जमा यौटी एजी फोंसा लाइलो म्या अन ओ तो मला मती हु मने से नाई मा जमा ऑपरेशन नाउ दिजें ठवें मोशी रे ठा बे मैं अच्छी निया जमा गो सभी नी फेफे वो प्यो नी जालो अराली म्या प्यो दी सगा रे गो तू ने मा ससलो म्या बा खोई सी खा हुई आमे सभी नी फे आमे ठाने तू सी फोंसा डा पासाइन लू ले तू डर से ट्री अफी शादोले वे गए मैं या गारो तू ब्यो जिना ब्यो भी दी नाव शाइन गो नी दी तु ई सोने ने दो अतंगो फौलाई माट से अटाइदा चाने आदि ठीजो चनो बलो कुी बे आमले मऊे मै ने तू मेला मी दी चमाली ठी सभे ने गो सैन ने जो लो लो तू अठ खा माम खे बुबू ठी टाइम ठे दें ठा गे रे खुले खु खु रो फेपी आ रो मेरे माओ माओ छिटे सुरे सभे ने गो फेपी आ रो मेरे अरा से मकाऊ माओ माओ ये प्यो ये ने म्या दी ते शाइन गो रो दी ती देखा मा तू दी कभा प्य यो मका कभा प्य सिंगा चंगे तो ड्रु बेलिए खुरो मऊ मऊ ची ली भी होट छा म्या ने तु टुसे नाई म्या पे दी अची मा जो खुई मा तू सन लिरीगो नाई खुन दा फेदी ठोदो नाई खुन या रही ले म्या गा तई कुदू कं गाउ नाबे म्या ने दा लठा खुन या नि रही गाउ फी भी चिने हु प्यो गे दी गोले अम्मा या दी सभे नमी सू रही ले तू गो टाइम मा ची न खेदी तजो ब्याई म्या दी ऐ मा तू गो नो लाई प्या मा भी फौजा भी नाउ तु दी म्या ये रे टुई टुई चाने गे दी तो बे मै ती म्या ये दी म्या ट्र तु चा गे तो नाउ सौ म्या ये फे म्या से यौ टने से अट्वे से यौ तु तु टखा दा याउ पा दी म्या ई खेमो दे यो म्या ई तमी ले गो बा तु आ पे नि तै खे दी यिन दा किन सा ने यिन दा टचन फ्यट ठौ खे या भी नला अचा रे म्या सोंग बा ले दी अखुरो भालोलु ने म्या क्वेलुन दी मा गा ने शिकाय भी म्या ज्वेलुन भी दी नाउ ड्वेनो म्या गो टा भी तु मंगो फिटो बा म्या ने तु सलान गो ले अया ता खान भी म प्यो फिटो बा म्या अपो तु बलो म्यान नो या चांग सगा सा या मी को बे तु गो तु लेब्या मलो फिट नी दी बलो बे फिट फिट अचांग टाई साइन नै नो अमन दके ल्वान या बा दी तो दो तु दी म्या गो एमत थे रिन दा ठा गे दी म हो तु एमत गो बा मे पि लाई दी गो मी तु टू ऊ टियाओ म्या म फ्वें हा फिटो बा म्या यी नी गे दो